መጽሐፈ ነገሥት ሣልስ ምዕራፍ 18። ወእምድኅረ ብዙኅ መዋዕል ኮነ ቃለ እግዚአብሔር ኀበ ኤልያስ በ3 ዓመት ወ6 አውራኅ ወይቤሎ ሑር ወአስተርእዮ ለአክዓብ ወእሁብ ዝናመ ላዕለ ምድር። ወሖረ ኤልያስ ከመ ያስተርእዮ ለአክዓብ ወጸንዐ ረኃብ በሰማርያ። ወጸውዖ አክዓብ ለአብድዩ መጋቢሁ ወአብድዩሰ ፈራሄ እግዚአብሔር ውእቱ ፈድፋደ። ወአመ ቀተለቶሙ ኤልዛቤል ለነቢያተ እግዚአብሔር ነሥአ አብድዩ 100 ብእሴ እምነቢያት ወኀብኦሙ በበ50 በውስተ በዓት ወሴሰዮሙ እክለ ወማየ። ወይቤሎ አክዓብ ለአብድዩ ነዓ ናንሶሱ ውስተ ገዳም ወኀበ አንቅዕተ ማያት ወውስተ አፍላግ እመ ንረክብ ሣዕረ ወናሕዩ አፍራሲነ ወአብቅሊነ ወኢይጥፍኡ እንስሳነ። ወተፋለጡ እንዘ የሐውሩ ፍኖተ። አክዓብኒ ሖረ አሐተ ፍኖተ እንተ ባሕቲቱ ወአብድዩኒ ሖረ ካልእተ ፍኖተ እንተ ባሕቲቱ። ወእንዘ ሀለወ አብድዩ ውስተ ፍኖት ባሕቲቱ መጽአ ኤልያስ ቅድሜሁ ባሕቲቱ። ወሮጸ አብድዩ ወወድቀ በገጹ ወሰገደ ሎቱ ወይቤሎ አንተኑ ውእቱ እግዚእየ ኤልያስ? ወይቤሎ ኤልያስ እወ አነ ውእቱ ሑር ወበሎ ለእግዚእከ ናሁ ኤልያስ ሀለወ። ወይቤሎ አብድዩ ምንተ አበስኩ ለከ ከመ ትመጥዎ ለገብርከ ውስተ እዴከ ለአክዓብ ከመ ይቅትለኒ? ሕያው እግዚአብሔር አምላክከ ከመ አልቦ ሕዝብ ወመንግሥት ኀበ እሊአከ እግዚእየ ይኅሥሡከ ወኢረከብኩ ወይቤልዎ ኢሀለወ ወአምሐለ መንግሥተ ወበሐውርቲሃ እስመ ኢረከብከ። ወይእዜኒ ትብለኒ አንተ ሑር በሎ ለእግዚእከ ናሁ ኤልያስ። ወለእመ ሖርኩ አነ እምኀቤከ ወመንፈሰ እግዚአብሔር ነሥአከ ወወሰደከ ባዕደ ብሔረ ኀበ ኢየአምር ወሖርኩ ወነገርክዎ ለአክዓብ ወእምከመ ኢረከበከ ይቀትለኒ። ወአነ ገብርከ ፈራሄ እግዚአብሔር እምንእስየ። ወኢሰማዕከኑ አንተ እግዚእየ ዘገበርኩ አመ ቀተለቶሙ ኤልዛቤል ለነቢያተ እግዚአብሔር ወኀባእኩ እምነቢያተ እግዚአብሔር 100 ዕደወ በበ50 በውስተ በዓት ወሴሰይክዎሙ እክለ ወማየ። ወይእዜኒ ትብለኒ አንተ ሑር ወበሎ ለእግዚእከ ናሁ ኤልያስ ወይቀትለኒ እንከ። ወይቤሎ ኤልያስ ሕያው እግዚአብሔር አምላከ ኃይል ዘቆምኩ ቅድሜሁ ክመ ዮም አስተርእዮ። ወሖረ አብድዩ ወተቀበሎ ለአክዓብ ወአይድዖ። ወሮጸ አክዓብ ወሖረ ወተቀበሎ ለኤልያስ። ወሶበ ርእዮ አክዓብ ለኤልያስ ይቤሎ አንተኑ ውእቱ ዘትገፈትኦሙ ለእስራኤል? ወይቤሎ ኤልያስ አንሰ ኢገፈትኦሙ ለእስራኤል አላ አንተ ወቤተ አቡከ እለ ኀደግምዎ ለእግዚአብሔር አምላክክሙ ወሖርክሙ ወተለውክሙ አማልክተ በኣሊም። ወይእዜኒ ለአክዓ ኀበ እስራኤል ወአስተጋብኦሙ ኀቤየ ውስተ ደብረ ቀርሜሎስ ወለነቢያተ ሐሰት 450 ወለነቢያተ ምሕራማተ አዕዋም እለ ይሴስዩ አዕማዳ ለኤልዛቤል፣ ማዕዳ ነው፣ ለኤልዛቤል 400። ወለአከ አክዓብ ኀበ ኵሉ እስራኤል ወአስተጋብኦሙ ለኵሎሙ ነቢያት ውስተ ደብረ ቀርሜሎስ። ወቀርበ ኤልያስ ኀበ ኵሎሙ እስራኤል ወይቤሎሙ ኤልያስ እስከ ማእዜኑ ተሐነክሱ በክልኤሆን ጌጋያቲክሙ? ለእመ እግዚአብሔር ውእቱ አምላክ ትልዉ ኪያሁ ወለእመ በኣል አምላክ ውእቱ ትልዉ ኪያሁ። ወአልቦ ቃል ዘአውሥእዎ ሕዝብ። ወይቤሎሙ ኤልያስ ለሕዝብ አነ ባሕቲትየ ተረፍኩ ነቢየ እግዚአብሔር ወናሁ ነቢያተ በኣል 450 ብእሲ ወነቢያተ ምሕራማተ ኦም 400። የሀቡነ ክልኤተ አልህምተ ወይኅረዩ ሎሙ እሙንቱ አሐዱ ወይጥብሕዎ በበመሌሊቱ ወይደይዎ መልዕልተ ዕፀው ወኢያንድዱ እሳተ። ወአነኒ እገብር ካልአ ላህመ ወኢይወዲ እሳተ ወይጸውዑ እሙንቱኒ አማልክቲሆሙ በበአስማቲሆሙ ወአነኒ እጼውዕ ስመ እግዚአብሔር አምላኪየ ወእምኔሆሙ ዘፈነወ እሳተ አምላክ ውእቱ። ወአውሥእዎ ኵሉ ሕዝብ ወይቤልዎ ሠናየ ቃለ ነበብከ። ወይቤሎሙ ኤልያስ ለነቢያተ ኀፍረት ኅረዩ ለክሙ አሐደ ላህመ ወግበሩ አንትሙ ቅድመ እስመ አንትሙ ትበዝኁ ወጸውዑ በስመ አምላክክሙ ወእሳተ ኢትደዩ። ወነሥኡ አሐደ ላህመ ዘወሀቦሙ ወገብሩ ወጸውዑ በስመ በኣል እምነግህ እስከ ቀትር። ወይቤሉ ስምዓነ በኣል ስምዓነ ወአልቦ ቃል ወአልቦ ድምፅ። ወይረውጹ ኀበ ምሥዋዕ ዘገብሩ። ወሶበ ኮነ ቀትር አኀዘ ይሳለቅ ላዕሌሆሙ ኤልያስ ቴስብያዊ ወይቤሎሙ ጸውዑ በቃል ዐቢይ እመ ዮጊ ይትለሀይ ወእመ አኮ ይቴክዝ ዮጊ ወእመኒ ይነውም ጽርሑ ሎቱ ወይንቃህ። ወአኀዙ ይጸርሑ ወይጸውዑ በዐቢይ ቃል ወይጥብሑ ሥጋሆሙ በከመ ሕጎሙ በመጣብሕ ወበኵያንው እስከ ኀየሎሙ ደም ወይትኔበዩ እስከ ፍና ሰርክ። ወእምዝ ሶበ ኮነ ጊዜ ዕርገተ መሥዋዕት ይቤሎሙ ኤልያስ ለነቢያት ኀፍረት ኮነክሙ እምይእዜሰ እንከ እገብር አነኒ መሥዋዕትየ ተገኀሡ ወሑሩ። ወይቤሎሙ ኤልያስ ለሕዝብ ንዑ ኀቤየ ወሖሩ ኀቤሁ። ወነሥአ ኤልያስ 12 አእባነ በከመ ኍልቆሙ ለሕዝበ እስራኤል በከመ ይቤሎ እግዚአብሔር እስራኤል ይኩን ስምከ ወነደቆን ለእማንቱ አእባን በስመ እግዚአብሔር። ወአሕየወ ምሥዋዐ ዘመዝበረ ወገብረ ባሕረ ዘያገምር 12 በመስፈርተ ዚራ እንተ ዐውዱ ለምሥዋዕ ዘገብረ ወወደየ ዕፀወ መልዕልተ ምሥዋዕ ዘገብረ ወመተሮ ለላህም በበመሌሊቱ ወአንበሮ መልዕልተ ዕፀው። ወይቤሎሙ ለሕዝብ አምጽኡ ሊተ አርባዕተ መሳብክተ ማይ ወሱጡ ዲበ ምሥዋዕ ወዲበ ዕፀዊሁ ወገብሩ ከማሁ። ወይቤሎሙ ድግሙ ወደገሙ ወይቤሎሙ ሠልሱ ወሠለሱ። ወውኅዘ ማይ ዐውደ ምሥዋዕ መሊኦ ውስተ ባሕር ማዩ። ወነጸረ ኤልያስ ውስተ ሰማይ ወጸርሐ ወይቤ እግዚኦ አምላከ አብርሃም ወአምላከ ይስሐቅ ወአምላከ እስራኤል ስምዓኒ እግዚኦ ስምዓኒ ዮም በዛቲ ዕለት ወያእምሩ ኵሉ ሕዝብ ከመ አንተ ውእቱ እግዚአብሔር አምላከ እስራኤል ወአነ ገብርከ በእንቲአከ ገበርክዎ ለዝንቱ ግብር። ስምዓኒ እግዚኦ ስምዓኒ ወያእምሩ ኵሉ አሕዛብ ከመ አንተ ውእቱ እግዚአብሔር አምላክ ወአንተ ገፍታእከ ልቦሙ ለኵሎሙ ሕዝብ ድኅሬሆሙ። ወሶቤሃ ወረደት እሳት እምሰማይ ወኀበ እግዚአብሔር ወበልዐት መሥዋዕቶ ወዕፀዊሁኒ ወማዮኒ ዘውስተ ባሕር ወእበኒሁኒ ወለሐሰት መሬቶሂ። ወርእዩ ኵሉ ሕዝብ ወወድቁ በገጾሙ ወሰገዱ ሎቱ ወይቤሉ አማን እግዚአብሔር ውእቱ እግዚእ ወውእቱ አምላክ። ወይቤሎሙ ኤልያስ ለሕዝብ አኀዝዎሙ ለነቢያተ በኣል ወአልቦ ዘያመስጠክሙ እምኔሆሙ። ወአኀዝዎሙ ለነቢያተ ሐሰት ወአውረዶሙ ኤልያስ ውስተ ፈለገ ቂሶን ወረገዞሙ በህየ። ወይቤሎ ኤልያስ ለአክዓብ ዕርግ ወብላዕ ወስተይ እስመ ናሁ ደምፀ እገሪሁ ለዝናም። ወዐርገ አክዓብ ይብላዕ ወይስተይ። ወዐርገ ኤልያስኒ ውስተ ደብረ ቀርሜሎስ ወሰገደ ውስተ ምድር ወወደየ ርእሶ ውስተ ብረኪሁ። ወይቤሎ ለቍልዔሁ ዕርግ ወርኢ መንገለ ባሕር። ወርእየ ውእቱ ወልድ ወገብአ ኀበ ኤልያስ ወይቤሎ አልቦ ወኢምንትኒ ዘእሬኢ። ወይቤሎ ኤልያስ ግባእ ስብዓ። ወገብአ ውእቱ ወልድ ስብዓ ወበሳብዒት ርእየ ሕቀ ደመና መጠነ ሰኮና ብእሲ ወተዐርገ ማየ እምባሕር። ወነገሮ ለኤልያስ ወይቤሎ ዕርግ ወንግሮ ለአክዓብ ከመ ይሑር በሰረገላሁ ወይረድ ፍጡነ ኢይርከቦ ዝናም። ወእምዝ እስከ ይትመየጡ ለፌ ወለፌ ጸልመ ሰማይ በደመና ወመጽአ ዐውሎ ወወረደ ዝናም ዐቢይ። ወተጽዕነ አክዓብ ወሖረ በሰረገላ ምስለ እስራኤል። ወመጽአ እደ እግዚአብሔር ላዕለ ኤልያስ ወአቅነቶ ሐቌሁ ወሮጸ ቅድሜሁ ለአክዓብ ምስለ እስራኤል።